କାହିଁ ରାସ୍ତା କୁଆଡ଼େ ଖୋଲା ଅଛି? ରାସ୍ତା କୁଆଡ଼େ ଖୋଲା ଅଛି? କୁଆଡ଼େ ଖୋଲା ଅଛି? ରାସ୍ତା ଖୋଲା ଅଛି। ଆମେ କଣ କରିବା? ଆରେ ଇଆଡ଼େ ଦେଖା ପଡୁଛି। ডাইরেক্ট খাইছে, ডাইরেক্ট খাইছে, ডাইরেক্ট খাইছে। দেখিও, দেখিও, আমি ছাড়বে নাই এখানে। ବହୁତ ଦେଇଛ, ବହୁତ ଟିକଟ ସବୁ ପାସ୍ ହେଲା, ହେଇଗଲା, ହେଇଗଲା। ଆଉ ରାତୁ ଦେଖ ତ, ଜଲ୍ଦି ହେଲା। ଏଇ ଏଇ।